ဢမ်ႇထိုၵ်းႁွမ်ႁူမ်ၸွမ်းၵၼ်။ ၸၢတ်ႈၼႆႉထိုင်မႃး ႁၵ်ႉၼင်လူၼ်ႉဢူၵ်းၸႂ်ၵေႃႈ သမ်ႉမီးၵူၼ်းႁႄတၢတ်ႈၵၢင် မိူၼ်ၼင်ဢူႈပဵင်း လႆႈၽၢတ်ႇယၢၼ်သၢမ်လေႃႉထႅင်ႈ ပႄႉၵႅၼ်ႇၸႂ်လဵၵ်ႉ ၽွင်ၸႂ်လီၵေႃႈလဵဝ်ၼႆ တေလႆႈႁဵတ်းႁိုဝ် ၼွၼ်းၶိုၼ်းဝူၼ်ႉသေ ၸႂ်ႁိုဝ်တေၸၢင်ႈလပ်းလႆႈ ၵုမ်ႇႁၼ်ၼင် ၼႂ်းတႃၸႂ်ၵူႈၶိင်ႇ မိူဝ်ႈဢၼ်ႁႃသိူဝ်းၸွမ်းၵၼ် တိုၵ်ႉမီးၼႂ်းတႃ ၼွၼ်းၶိုၼ်းဢဝ်မွႆႈႁႄႉၽၼ် တေၶတ်းၸႂ်ႁႄႉ